କାହାକେ କହେମି କଥା? ଆର୍ କିଏ ଅଛେ ବୁଆ? ତମେ କହ। କିଏ ନାଇନ। ମୋର କେହି ନାଇନ? ଆଚ୍ଛା, ତୁମେ ହଉଛ ସୁଦାମା, ମୁଇଁ ହଉଛେ ଶ୍ରୀକୃଷ୍ଣ। ସୁଦାମା ଶ୍ରୀକୃଷ୍ଣ ଦିନଟେ ଘନିଷ୍ଠ ମିତ୍ର ବସିଥିଲେ। ଘନିଷ୍ଠ? ମିତ୍ର ବସିଥିଲେ। ଆଚ୍ଛା, ଆଚ୍ଛା। ମାନେ ଅତି ନିଜର। ନିଜର। ହଁ। ତ ସଖା, ହେନ୍ତା ଭାବି ନିଅ, ଇଟା ହେଲା ଯମୁନା କୂଳ, ତୁମେ ହେଲ ସୁଦାମା, ମୁଇଁ ହେଲି ଶ୍ରୀକୃଷ୍ଣ। ତୁମର ପଜାରେ କେହି ନାଇନ, ମୋର ପଜାରେ କେହି ନାଇନ। ଇନେ ଆର୍ କାହାକେ କାଣା କହେମି କହ? କାହାକେ ଆର୍ କାଣା କହେବ? ମୁଇଁ ଜାଣା ହେଲେ ତୁମେ କହେବ, ତୁମେ ଜାଣା ହେଲେ ମୁଇଁ କହେମି। ହଁ। ତୁମେ ମୋର ବୁଆ, ତୁମେ ମୋର ମା, ତୁମେ ମୋର କକା, ତୁମେ ମୋର ବଡ଼େଇ, ତୁମେ ମୋର ବଡ଼ମା, ତୁମେ ମୋର କନିଆ, ତୁମେ ମୋର ମା। ନାଇଁ, ନାଇଁ। ନାଇଁ, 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 ମତେ ମାଇଝି ବି ବନେଇ ଦେଲାନ ବୁଆ। ମାଉସୀ ବନି ହୋ, ସୁରେ ସୁରେ ଛୁଆ ଲୋକ ଉଲ୍ଟି ଯାଇଥିବା। ମାଉସୀ? ହଁ। ନାଇଁ, ନାଇଁ, ତାର ମାଉସୀ ତ ଦିଶୁଛେ। ବାଲ୍ ନି ନ କିନି, ମୋର ମାଉସୀ ବାଲ୍ କାଟି ଦେଇଛେ ଯେ ଏଇଥର। ଯେ ବାବୁ, ହେନ୍ତା ନି, ମୋର ସବୁ କିଛି ତମେ ହେଲ, ଆର୍ ତମର ସବୁ କିଛି ମୁଇଁ। ହଁ। ଗୁଟେ କଥାଟେ କହେମି ସଖା। ଏ ବା, କହ। ମୋର ମାଇକେ ଦେଖିଲା ବେଲେ ଦମ ନି ଲାଗବା। ଦମ ନି? ହେ, ମୋର ମାଇକେ କେନ୍ତା କଲେ ପାଇମି ସେଇ କଥା କହ। ଏ ବା, ହେନ୍ତା ଇମୋସନାଲ ରେ ନାଇଁ କହ। ମତେ କେନ୍ତା ଲାଗି ଯାଏସି ଯେ ଜାନି। ଯେ କେନ୍ତା କଲେ ପାଇମି ସେଇ କଥା କହ। ହଁ, ହେନ୍ତା ବୋଇଲେ ମୁଇଁ ହଁ ବୋଲମି। ହଁ। ସେତାକୁ ଟିକେ ଦେଖମା ବୋଲଛେଁ। ତମର ଦ୍ୱାରା ନାଇଁ ହୁଏ? ମୋର ଦ୍ୱାରା ନାଇଁ ହେଇ ପାରବାର ନୁ ପିଲା। ହେଟା ତ ଯେଦିନୁ ମାଡ଼ ଖାଇନି, ହଁ, ସେଦିନୁ ଛାଡ଼ି ଦେନି। ନାଇଁ, ନାଇଁ, ଖାଇବାର କଥା ଅଛି। ଯେ କାହାକେ ଡାକମା? ଯେ ଆମେ ସେ ଦୁତି ବୁଢ଼ୀକେ ଟିକେ ଡାକମା ବୋଲଛେଁ। ବୁଢ଼ୀକେ ଡାକମା? ହଁ। ଏତ୍କି ରାତିରେ ବୁଢ଼ା ବୁଢ଼ୀ ଲୋକ ଆସବେ? ବୁଢ଼ା ବୁଢ଼ୀ ବୋଲଛେଁ। ୟଙ୍ଗଟା ଟିକେ ଡାକ। ହଁ। ୟଙ୍ଗ ଅଛନ। ୟଙ୍ଗ ମାନେ ମଜବୁତ ଥିବାର କଥା। ତିନ୍ ଠାକି ପାନି ନାଇଁ ପି ପାରୁ। ଓ, ଦୁତି ଘରେ ହେନ୍ତା ଅଛନ୍ ନା? ଏ ବା ନାଇଁ କହ ତ। ଜୁଆନ ହେବାର ଉଷ ଉଷି ନି ଖାଇ ତ? ନାଇଁ, ନାଇଁ, ଜୁଆନ ହେଲା ଉଷ ବି ଖାଉଛେ। ଯେ ବାବୁରେ, ତାହେଲେ ଦୁତି ଘରକେ ଡାକିଦେଲେ ଆମର କାମଟା ହେବା। ହଁ, ହଁ। ଇଟା କହୁଛ? ହଁ। ଠିକ ଅଛି ବାବୁ, ତାହେଲେ ଦୁତି ଘରକେ ଡାକିଦେମା। ଡାକିଦେମା। ହେଁ? ହଁ। ଯେନ୍ଟା କି ଆମର ଆସୁଛେ 2024ର ନୂଆ କ୍ୟାସେଟ, ଯେନ୍ଟା କି ଆମର ଦଶହରା ମାସେ ରିଲିଜ ହେବା। ଦଶହରା ଦିନ ବଲ। ଦଶହରା ଦିନ ହିଁ ରିଲିଜ ହେବା। ଦଶହରା ଆଗରୁ ବାଜବା। MLB star YouTube channel ରେ ଆସବା। ବାବୁରେ, ସେଇ ଗୀତ ଗୁଟେ ଆଜି ଗାମା। ଆର୍ ଡାକମା ଦୁତିକେ, ନାଇଁ କି ନି? ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ବେଟ ବୋ ଜଲଦି କରି ନି ଖାଇର। ନାଇଁ, ଜ, ଜ ଗୋ ବୋଲବି ଗା। ନାଇଁ, ନାଇଁ, ଦୁତିକେ ଡାକୁଛେଁ। ହୟ, ହୟ। ବାବୁରେ, ଡାକମା ତ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ଯମୁନା କୂଳରେ ଯାହା ଘଟିଗଲା ଗୋ, ଯାହା ଘଟିଗଲା। ଯମୁନା କୂଳରେ ଯାହା ଘଟିଗଲା ଗୋ, ଯାହା ଘଟିଗଲା। ଏମି ତ ହେତେ ତେଲ ଭର୍ମି ଦେଉଛେ ରାତି ଗୋ। ରାତି ସାରା ନି ଶୋଇବା। ଦିନେ ସ୍ୱପ୍ନୁଥିଲେ ହେତା, ରାତିରେ ଭର୍ମି ଦଉଛେ। ଏମି ତ ହେତେ ତେଲ ଭର୍ମି ଦେଉଛେ ରାତି। ଏମି ତ ହେତେ ତେଲ ଚମକି ଯାଉଛେ ରାତି ଗୋ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୁତି। ହଇ କି ସଖା, କାଣା ହେଇଛେ ଜାନିଛ? କାଣା ହେଇଛେ ବୋଲଛ? କାହିଁ ଗଲା ରେ ଅପରେଟର? ବାବୁରେ, ଆଗ ଦାସଘୁରିର କଲିଅଟା ମତେ ଦେଖି କାଣା ଭାବୁଥା ଗୋ, ଦେଖି ମୁଲୁର ମୁଲୁର ହସୁଥା। ପିଲା, ହଁ। କାଣା ଭାବୁଥିଲା ଜାନିଛୁ? କାଣା? ମତେ ଦେବା କାଁ ବୋଲୁଥିଲା। କାଣା? ସେଟା। ସେଟା ବୋଇଲେ? ମଟନ। ମଟନ। ମଟନ ବାଉରି ଲାଗିନି। ହଏ, ହଏ, ବାବୁରେ, ହେନ୍ତା ନାଇଁ। ମୁଇଁ ଟିକେ କଲିଆ ଅଛେ କି ନି? ବୋଇଲେ ମତେ ଦେଖିକିରି ଭାଲ ହସୁଛନ୍ ଗା ବଇନି। ନାଇଁ, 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 କାକେ ନି ମାନେ। ବାବୁରେ, ଆଗ ଦାସଘୁରିର କଲିଅଟା ମତେ ଦେଖି କାଣା ଭାବୁଥା ଗୋ, ମୁଲୁର ମୁଲୁର ଦେଖି ହସୁଥା। ଏ ମାରିଥିଲ ଗୋ ଢଲିଆ ଖୁସା ଗୋ, ଗୁଲା ଫୁଲଟା ବେଟି ନେଉଥାଏ, ପତ୍ରୀ ମାଲି ତାର ଛଲ କରୁଥାଏ। ଆଚ୍ଛା। ତାର ବିନା ଧନ ଠାବେ ନାଇଁ ମନରେ, ଠାବେ ନାଇଁ ମନ। ତାର ବିନା ଧନ ଠାବେ ନାଇଁ ମନ ଗୋ, ଠାବେ ନାଇଁ ମନ। ହେ ଯଦି ହଁ କରତା ବୋଲେ ମି ରାନୀ ବନାତି ଗୋ। ଏ ଧନ, ସେ ହଁ କରତା ବୋଲେ ମି ହଲିଆ ରହେତି। ଏ ବା, ତୁଇ ହଲିଆ ଯଦି ରହେବୁ। ହଁ। ମତେ ତୋର ପଛଲିଆ ଟିକେ ହେଲେ କରିଥିବୁ ବବୁଆ। ବାବୁରେ, ହେ ଯଦି ହଁ କରତା ବୋଲେ ମି ହଲିଆ ରହେତି ଗୋ। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। ସଖା, ଆଗ ସାଙ୍ଗ ସାଥିର ଭେଲିରେ ଥାଇ ଗୋ, ମୁଲକି ହସେ ମୋର ରାଧିକା ଲାଗି, ଭାବୁଛେ କାଁ ମୋର କର୍ମେ ନାଇଁ। ଏ ବା, ଅଛେ, ଅଛେ। ଅଛେ ତ ପିଲା? ହଁ ପିଲା। ଯାହା ବି ହଉ, ଏନ୍ତା ପଦେ କହଲୁ, ସାନ୍ତ୍ୱନା ମୂଳକ ଦଉଥା ତ। ପଛେ ନି ହେଲେ ନି ହେବା। ଅଚିନ୍ତା ଛାଡ଼, ଅଚିନ୍ତା ଛାଡ଼। ବାବୁରେ, ଆଗ ସାଙ୍ଗ ସାଥି ଭେଲିରେ ଥାଇ ଗୋ, ମୁଲକି ହସେ ମୋର ରାଧିକା ଲାଗି, ଭାବୁଛେ କାଁ ମୋର କର୍ମେ ନାଇଁ। ଆସ ଦୂତୀ ଗୋ ନା ବଜାଇ, ନାଇଁ ହେଲେ ମୁଇଁ ନାଇଁ ପାରେ ରହି ଗୋ, ନାଇଁ ହେଲେ ମୁଇଁ ନାଇଁ ପାରେ ରହି। ଉଗ୍ରସେନ ବସି ଗୋ, ଉଗ୍ରସେନ ବସି ରେ, ଉଗ୍ରସେନ ବସି। ଏ ଧନ ଉଗ୍ରସେନ ବସି ଗୋ ହେତଉଛେ ରାତି। ଏ ଧନ ଉଗ୍ରସେନ ବସି ଗୋ ହେତଉଛେ ରାତି। ଆସ ଗୋ, ଆସ, ଆସ ଗୋ, ଆସ, ଆସ ମୋର ଦୂତୀ। କାଇଛେ ଦୂତୀ ଘରେ ଆସଲେ? ନାଇଁ ହେଲେ। ହଁ। ଯେ ଏନ୍ତା ଡାକଲେ ନାଇଁ ଆସବେ ନା ଦୂତୀ ବୋଲଛେ। କେନ୍ତା ଡାକଲେ ଆସବେ? ଟିକେ ଭଡ଼ ଭଡ଼ କରି। ଟିକେ ଭଡ଼ ଭଡ଼ କରି ଡାକବେ, ତଡ଼ ବଡ଼ କରି ଆସବେ ନି କି? ଏ ବା ନି କହ ତ। ଏକରେ ଭଏରିଟା ହେଲେ ନ ପରେ। ଭଏରି? ହୟ, ହୟ।